करे हाय हेलो गाइस आमे जाउछु गोटे जागा को तो देखे भी मु गला पर आपण मानका हला गले मु देखा आमे जाउछु सेपड़ा आगरे 3 जण अछंती हमर बंधु माने आ आमे एठी 3 जण अछु तोळकु सब देखा नाही आमे तो जाउछु आ गोटे जगह को जाउछु आउ देखेबे रास्ता रे जाउछु देखो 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 जाउछु गला पर देखेबी जाउछु बॉम्बे दिल्ली गाड़ी रे जिबा ना चली के जिबे बस डोसमाई देबो मोर बस डुसमाई देबे एडे बस अरे मंदिर कौन बंद है नी आज रविवार मत फूल देखा धरिक मुझे इलु आंस कौन पटाइला केन देखा जाउछि बहुत बड़ा कला शाढ़ी पिंधिकी देखाल दूर देखाल केमती कर धरल मो आड़ कर धरे सेमती ना लो इमित धरे हाँ हाँ कला शाढ़ी मुझे देखा सांग मान कमेंट कहे मत शाढ़ी मांकड़ मान को दे दबा चले एटा कौन होछे एटा भोजी करी आउछंती के हां पर एटा कौन एटा बुले देखाइलु कौन ए माने लो एटा खेलुछंती बुले देख एटा टिके देखलो एटा देखलो ए यार देखु ना बोल जे हम हल्ला कर ए देखा जाउछ कि नहीं देखा सानो हाय करे देखा जाउ सानो हाय करे सियाडे देखा जाउछ ना मु तो जानुनी धरिबी हाय मांकड़ बाकू जीवा आसे देख मांकड़ बाकू जा ए जाम ही हाय करे कम बैलो हो से बेसी बड़टा ये अंशु हाय करे गुड्डू हाय करे कोनी बोला गुड्डू हाय करे हाय मु तो धरी आका जानु धोरी जानू से अच्छा मांकड़ मान को देखे दिबा चल ए ओछंती लो वीडियो कर दे नहीं नहीं पाखो को आसु वीडियो कर दे पाखो को आसु नहीं वीडियो कर दे करूची तो रो आसिलो लो ओ वीडियो कर दे वीडियो कर दे हमारा हेलो टिकट दे नहीं नहीं ये मामा पिला धर के आइला मा नहीं नहीं मामा पिला धर के आइला मत टिकट दे आस्ते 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 हावले आंसू देखे ए हे मजा लागुछे ना ए रा सेटा खाना नहीं खाद्य देवा पई आसी एट मते दे ताको तोर फोन काढ फोन उठे देबो से आंसू निया जल्दी वीडियो बना दे ऐसे छोड़े के नहीं जीवो देहात पर वीडियो बना दे फट वीडियो रे कर क्या धीरे नहीं आंसू फोटो टी उठे दे फोटो नहीं वीडियो कर दियो ओहो की सुंदर ये माँ है चिलो देखुन हाय हेलो ए खुआ चुकिलो ए लो खुआ बाटा आइला ने तोर वीडियो आउडी खुआ ताकू हां नहीं खुआ बाटरे खुआ जी आला ए भैया से बाटरे खुआ नहीं ए मो डरले बे डरली मु झोलो आंसू से भाज मोबाइल वीडियो कर दे ने बाबर पर एठू एते ये हो ना
ଖାଲି ଝୁଲୁ ଝୁଲୁ ଖା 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 ଶାନ୍ତିରେ ଖା। ଦେଲୁ ମତେ ଗୋଟେ ଦେଲୁ ଗୋଟେ ଦେଲୁ ଶାନ୍ତିରେ ଖୁଆ। କଳରେ ବସି ଖୁଆଉନୁ ଲୋ କଳରେ ବସି ଖୁଆ। ନେ ନାଇଁ ବା ଚୋବେଇ ଦବ। କଳରେ ବସି ଖୁଆ। ଧୀରେ ଏଇଠି ଆଣିଛୁ ନାଇଁ ନାଇଁ ମତେ ଭିଡିଓ କରିଦେ କରିଦଉଛୁ ନା ନାଇଁ, ନାଇଁ, ଆମେ ନାଇଁ, ସବୁ ଆସିବାର ଅଛି ଫୋକସ୍ କରିକି ଟିକେ ପଛ ଖୁଏ ଆମକୁ ସବୁ। ଆଉ ଏତିକି ଏକା ଅଛନ୍ତି କି? ବସିଛୁ କାଇଁ ଆଉ ସେମାନେ ଆଇଲେ ଘଟ ଅଛନ୍ତି ଦେଖୁନୁ ଏମାନେ ଖାଇଛନ୍ତି ସବୁ ପେଟ ପୁରା। ଇଏ ମୋ ଠାରୁ ଖାଇବ ଖୁଏବି ମୁଁ ୟାକୁ ପାଟିରେ ଖୁଆ। ନାଇଁ ନାଇଁ ନା ଆଣ୍ଟି ନାଇଁ ସେ ତ ସବୁ ଜାଣିଛି ଆଉ ଦେଖ ଆଣ୍ଟି ନାଇଁ ଏନେ ଏନେ ଛୁଉନି କହୁଛି ଲୋ। ନାଇଁ ନାଇଁ ଆଉ ଗୋଟେ ଉଠା ଏମିତି ବସିଛୁ ଆମେ ଟିକେ ଦୂରକୁ ହେଇକି ଉଠା ବସିକି ଖୁଆଉଛୁ। ମୁଁ ତ କାହାକୁ ଖୁଆଉଛି ମୋ ପଛରେ ଗୋଟେ ଅଛି ତା ପାଖକୁ ନାଇଁ ନାଇଁ ପଛରେ ଅଛି ପଛରେ ଗୋଟେ ଅଛି। ଆଇଛେ ମୁଁ କଦଳୀରେ ବରି ନା କଣ ଉଦା ଉଦା ଲାଗୁଛି। କଦଳୀ ଉପରେ ବସିଲୁ ନା ମାଙ୍କଡ ମୁତ ଉପରେ ବସିଲୁ? ଆରେ ମୁଁ ତ କଦଳୀ ଉପରେ ବଇଛି। ନେ ଆଇ ଓ ମା ରହରେ କାହିଁ ବନ୍ଦ କରୁଛୁ? ଏଇ ଚୁବେଇବୁ ଏମିତି ଝିକିରି ଆନ୍ସ ମୁଁ ଡରିଲି ଆଉ ସେ ଦାନ୍ତ ଆମର ଦେଖୁଛି। ଆଉ ନେ ଅଂଶୁମାନ ଆମର କ୍ୟାମେରାମ୍ୟାନ। ଜଲ୍ଦି ଯାଅ ମାଗିବ। ଏଇଟା ଟିକେ ଧରେ ପକେଟରେ ଧରେ ଏଇଟା ମୋର ତ ପକେଟ ଆମେ ମନ୍ଦିରରେ ଖାଇବା ଦେଇ ଆସିଛୁ ମାଙ୍କଡ ମାନଙ୍କୁ ଡେଲି ଆସୁଛୁ ଆମେ କେତେବେଳେ କଣ ଦେବାକୁ। ଉଠା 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 ମତେ ଉଠା ନାଇଁ ଯେ ଭିଡିଓ କରେ। ଇଏ ଦେଖନ୍ତୁ ସବୁଠୁ ବଡ ମାଙ୍କଡ ହଉଛି ଏଇଠର ରାଜା। ଏଇଟା ଦେଖିପାରିବେ ପୁରା ଗଡ ଏଇଟା ଦେଖନ୍ତୁ ମୁଣ୍ଡିଆ ମାରୁଛି ତ ପୁରା ଉଠା ଏମାନଙ୍କୁ ସବୁ ଉଠା ଆଉ ନା ଇଏ ଦେଖନ୍ତୁ ଚାରିପଟେ ସବୁ ଘିରିକି ବଇଛନ୍ତି। ମୁଁ ବି ମତେ ଦଉନାହିଁ ହଁ ଦେଉନୁ ଦେ ମତେ ଟିକେ ଫୋକସ କରିକି ଉଠା। ମୋର ବି କରିଦଉଛ କି ନାଇଁ ସରିଲା ଖାଇବା ସବୁ। ହଁ ଏମିତି ବୁଲେଉଛି ପରା ତତେ ବି ଏଇଠି ମାଙ୍କଡକୁ ମୁଁ ଖାଇବା ଦେଉଛି। ମୁଁ ବହୁତ ଖୁସି ଆଜି କାହିଁକି ନା ମାଙ୍କଡ ଭିଡିଓ ବନ୍ଦ ହେଲା। ଏ ଦେଖିଲ ୟାକୁ ଆଉ ଏମିତି କି ବହୁତ ଖୁସି ଲାଗିବ ବହୁତ ଆସିକି ଖୁସି ଏଇଠି। ଅଛୁ ଆମେ। ଆଉ ଆସୁଛୁ କାଲି ବି ଆସିବୁ ଡେଲି ଆସୁଛୁ ଆମେ 12ଟା ପରେ ହେଲେ ଆସୁଛୁ ମାଙ୍କଡ ମାନଙ୍କୁ ଏଇ ଦେଇ ଆସୁଛୁ। ସେଇଠି ଦେଖନ୍ତୁ ଏତେ ସାରା ମାଙ୍କଡ ଯାକ। ଆଉ ଗାଇସ୍ ଏ ମନ୍ଦିର ଦେଖି ଜାଣୁଥିବେ କୋଉ ମନ୍ଦିର ଏଇଟା କାକା ବୁଡା ମନ୍ଦିର ନେ ନେ ଆମେ କହିବୁ। ଆରେ କାକା ବୁଡା ମନ୍ଦିର ଏଇଟା। ଆଉ ଏ ଦେଖନ୍ତୁ ମାନେ କେମିତି ଲାଗୁଛି ମାନେ ପୁରା ଦେଖନ୍ତୁ ମସ୍ତ ଲାଗୁଛି। ଆଉ ମୁଁ ଶାଢ଼ୀ ପିନ୍ଧିକି ଆସିଛି। ଭାଉଜ ଦେଉଛି କଥା କହୁନୁ ତାଙ୍କୁକୁ କଥା କହ। ନିଅ ଖାଅ ଖାଅ କଥା ଆର କହିଚାଲ। ଦଉଛି ଦଉଛି ଦେଲୁ ମତେ ଟିକେ ଦେ। ହଁ ଫେର ଦେଖନ୍ତୁ ହେ ସେ ଆଉ ଖାଇଲାନି ରାଗି ପଳେଇଲା। ଏଇଟା ଧର ହଁ ଇଏରେ ଧରୁନୁ ହଁ କାହାକୁ ସେମାନଙ୍କୁ ଡାକି ଯାଉଛି। ମୁଁ ଡରୁଛି। ଡର ଲାଗୁଛି ବୋଧେ ଛୋଟ ଛୁଆ ଦେଖନ୍ତୁ ଏଇଠି ଛୋଟ ଛୁଆ ତା ମା ପଛରେ କାଇଁ ମୁଁ କୁଆଡେ ଗଲା ହେଇଠି
ଏମାନେ ଏଇଠି ମାନେ ଜାଗା ତାଙ୍କର ପୁରା ବସା ବାନ୍ଧିକି ରହୁଛନ୍ତି ଏଇଠି ଆଉ। ଏଠି ଦେଖନ୍ତୁ ମନ୍ଦିର ଉପରେ ଜଗିଛନ୍ତି ଏଇଠି ଦେଖନ୍ତୁ ମନ୍ଦିର ଉପରେ ଜଗି ରହୁଛନ୍ତି। କୁଆଡେ ଦେଇଗଲୁ ତାକୁ ଚୁପଚାପ ହେଇକି ଦେଉଛି ସେତେବେଳେ ଦେଉଛି ଆଉ ଆସେ ସରିଲା ଆସେ ଏ କୋଉଠି ବସିକି ଖାଉଛି ଏ ଦେଖ କୋଉଠି ବସିଛି ଏ ଦେଖ ବହୁତ ଭଲ ଲାଗୁଛି ଗାଈ। ଆଉ ଯଦି ଟେନସନରେ ଅଛନ୍ତି ତ ଆସନ୍ତୁ ଏଇଠିକୁ କିଛି ନେଇକି ଆସିବେ ମାଙ୍କଡ଼ ମାନଙ୍କ ପାଇଁ। ବହୁତ ଭଲ ଲାଗୁଛି ମାନେ ଗୋଟେ ଶାନ୍ତି ଗୋଟେ ଫିଲ୍ ହେଉଛି। ଆଉ ଆପଣମାନେ ବି ଟ୍ରାଏ କରନ୍ତୁ ଯଦି ଟେନସନରେ ଅଛନ୍ତି କ'ଣ ତ ଆସନ୍ତୁ ମାଙ୍କଡ଼ ମାନଙ୍କୁ କିଛି ଖାଇବା ଦେଲେ ଆପଣମାନଙ୍କ ଟେନସନ୍ ଫ୍ରି ହେଇଯିବ। ଭଲ ଲାଗିବ ଆପଣମାନଙ୍କୁ। ଠିକ୍ ଅଛି ତ ଭିଡ଼ିଓକୁ ଦେଖନ୍ତୁ ଭଲ ଲାଗିଲା କି ନାହିଁ କମେଣ୍ଟ କରିବେ ଲାଇକ୍ କରିବେ ଆଉ ସବସ୍କ୍ରାଇବ୍ କରିବେ। ଠିକ୍ ଅଛି ଆହୁରି ଅଛି ବହୁତ ସାରା ଭିଡ଼ିଓ ଆମେ ଦେଖେଇବୁ ପାର୍କ ଆଡ଼କୁ ଯିବୁ ତାପରେ ଦେଖେଇବୁ ଠିକ୍ ଅଛି। ଚାଲ ଦିଦି ଆଉ କାଳେ ମନ୍ଦିର କହିଲେ ଚାଲ ଏଇଟା ଯାଆନା ବୋଲି କହିଲା ମତେ। ମୁଁ ଘଣ୍ଟେ ଟିକେ ବାଡେଇ ଯିବି ବୋଲି କହିଲି। ଏ ମତେ ବାଦିଲା ସେ ତ କହୁଛି ଛାଡ ଖଚା ମତେ ଯେ ସେପଟ ଦେଖ ବୁଲା ଟିକେ ଆମକୁ ବି ବୁଲା ଗୁଡୁ ଟିକେ ବୁଲା ଆଁଛୁ ବୁଲେଇବୁ ତୁ ଖାଲି ଦେଖା କାଇଁ ମ କାଇଁ ଇଏ ସିଏ ନା ମୁଣ୍ଡ ବୁଲଉଛି ରଖେ ଗୁଡୁ ରଖେ ତୁ ସାନ ପିଲା ଲୋ ଦିଦି ପାରିବିନି ମତେ ଟିକେ ଝୁଲେଇ ଆସ। ଆସ ଟିକେ ଦେଖେଇବୁ ଏ ଗୁଟୁର ମୋର ଝୁଲେ ଏ ଝୁଲୁନୁ अरे झुलनु तू ना क्या उसे अरे एड़ा सान बसी पारुनी अला कंटी जाउथिलो हिमा सान बसी पारुनी एटा हो पूर्णिमा यस आहा नाइ मोर पेट सब बथाला नहीं जिब्बा चलो शीघ्र झूलो हाँ झूला शीघ्र ये सान पिला सबुठ सान पिला होची हैला हमर तापर से सबुठ बड़ पिला सान याडे होनु नाइ सबुठ सान तो तमे हाय करे यार देखी हाय करे नहले झूले भी नहीं ए तमे सेमती साउंड करनी रे हमको हेडी गाइस हमरो खेल सरी गला खाद्य दिया सरी गला आउ हमें जाउछु घर को हमें जाउछु नहीं घर को नहीं एबे टिके बरकली खाइ देबो ए मारी अछि तुमको देखेबो बरकली खाइबे कि नहीं ताको दरकार बरकली कहिबे कमेंट करिवे हमें पठे देबो छुट्टी रे बसी देछि नहीं किला काको दरकार ए जो से डब्बाटा धरि छु किलो पॉकेट रे हां काहा को आओ बरगुली खाई जिबा बरगुली ए पाची नथिबो बोधे मते एंति लाग सेटा गोटे दिन दरकार लो काली के आसीबो सेटा प्लीज हमें खाइनु भात हां गो जिबानी कि आउ जिबा पूरा नहीं सेटा तुली जिबा समय होबो ना भीतर जिबा पड़िबो हो ठीक है तू जा पळे जा गुड्डू बरगुली खाई जिबानी नहीं खाई जिबा ए केते अंधार होउची ए हे मु चंदन डी लास्ट करवा आमे एबे बरकली हाय गाइस माने सरी गला खाद्य पदार्थ देलु मांकड़ मानन को आ सेठ खेल सब सरी गले सेठु आमे बाहर आसिलु
ଆଉ ଗୋଟେ ପଦାର୍ଥ ଜାଗାକୁ ନାହିଁ, ନୂଆ ଆମେ ଜାଗାକୁ ଖାଦ୍ୟ ଦେଇଛୁ। ସେ ଖାଦ୍ୟ ଦିଆଦି ସରିଲା, ମାଙ୍କଡ ଖେଳ ସରିଲା, ଡିଆଣ୍ଡି ସବୁ ସରିଲା। ଏଇଠି ଏବେ ଆମର ଭୋଜନ ଟିମ୍ ମେମ୍ବର୍ସ ମାନେ ଯାଉଛନ୍ତି ଆଉ ଗୋଟେ ଜାଗାକୁ, ସେ ଜାଗା ଆପଣ ମାନେ କାଲି ଦେଖିବାକୁ ପାଇବେ। ଆସଲେ ଭିଡିଓ ଯଦି ପସନ୍ଦ ଲାଗିଲା ତ କମେଣ୍ଟ କରିବେ, ଲାଇକ୍ କରିବେ ଆଉ ସବସ୍କ୍ରାଇବ କରିବାକୁ ଜମା ଭୁଲିବେନି। ବାଏ ବାଏ, ନମସ୍କାର, ଜୟ ଜଗନ୍ନାଥ। ଡୁଣ୍ଡୁ କରି ପରେ ଆଇଲା ବେଳେ ମୁଁ କରିବି।